ହଁ। ଏ କୃଷ୍ଣ ଭଗବାନ କାହିଁକି ମଥୁରାରେ ଜନ୍ମ ହେଲେ? କାହିଁକି ହେଲେ ବାବୁ? ସେ କୃଷ୍ଣ ଭଗବାନ ଦିନେ ଯାଇକରି ଗୋପରେ ବଢ଼ିଛନ୍। ବେଶ, ବେଶ। ପୃଥିବୀରେ ଯେତେବେଳେ ଜନ୍ମ ହେଲା କଂସ ରାଜା, ରାଇଟ। ସେ ସ୍ୱର୍ଗ ମର୍ତ୍ତ୍ୟ ପାତାଳକେ ଝାଡ଼ି ଦେଲା। ସବକେ ଝାଡ଼ି ଦେଇଛେ। ସେ କଂସକେ ମାରବାର ଲାଗି, ହଁ। ଦେବତାମାନେ ନିରା ବିଷ୍ଣୁକେ ସ୍ତବ କରୁଛନ୍। ଆଚ୍ଛା, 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 ଆଚ୍ଛା। ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଅବତୀର୍ଣ୍ଣ ନାଇଁ ହେବ, ନାଇଁ ହେବ। କଂସକେ ଯଦି ନାଇଁ ମାରବ, ପୃଥିବୀକେ ଅତ୍ୟାଚାର କରିଦେବା ବୋଲୁଛନ୍। ରାଇଟ। ଇ ସମୟରେ ଦେବକୀକେ ସେ ବିଷ୍ଣୁ ଭଗବାନ କହୁଛନ୍, ଗୋ ମା, ହଁ, ହଁ। ତୋର କୋଳରେ ମତେ ସ୍ଥାନ ଦେ, ମୁଇଁ ନିଶ୍ଚୟ କଂସକେ ହତ୍ୟା କରମି ବୋଲୁଛନ୍। ବେଶ, ବେଶ। ସଖା, ହଁ, ହଁ। ସେ ଦେବକୀ କୃଷ୍ଣ ଭଗବାନକେ କେନ୍ତା ଭାବେ ଗର୍ଭେ ଧରିଛେ? କେନ୍ତା ଭାବେ? ଏ କେତେ କଷ୍ଟେ ଦେବକୀ। ହଏ, ହଏ। ମତେ ଗର୍ଭେ ଧରିଲେ, ମତେ ଜନମ କଲା ଗୋ। କେତେ କଷ୍ଟେ ଦେବକୀ। ଟୁନୁ, ଦେବକୀର ସର ପୁତ୍ରକେ ଯେତେବେଳେ କଂସ ନେଇକରି ଦର୍ପଣ ଶିଳାରେ ମାରି ଦେଇଛେ। ମାରି ଦେଇଛେ। ହେଲେ ସପ୍ତମ ଗର୍ଭ ବଳରାମ ମୂର୍ଚ୍ଛାପାତ ହେଇଗଲେ। ହେଇଗଲେ। ଅଷ୍ଟମ ଗର୍ଭରେ ଯେତେବେଳେ କୃଷ୍ଣ ଭଗବାନ ଜନ୍ମ ହେଉଛନ୍। ହେଇଛନ୍। ଆରେ କେତେ କଷ୍ଟେ ଦେବକୀ। ମତେ ଗର୍ଭେ ଧରିଲେ, ମତେ ଜନମ କଲା। କେତେ କଷ୍ଟେ ଦେବକୀ। ଦେବକୀ ବସୁଦେବକେ ଯେତେବେଳେ ବିବାହ କରିକରି କଂସ ଛାଡ଼ି ଯାଉଛେ ତାଙ୍କର ସୁରାଷ୍ଟ୍ର ଦେଶକେ। ଆଚ୍ଛା, ଆଚ୍ଛା, ଆଚ୍ଛା। ସ୍ୱର୍ଗରୁ ବାଣୀ ହେଲା ରେ କଂସ, ତୁଇ ଯାହାକେ ଛାଡ଼ି ଯାଉଛୁ, ତାର ଅଷ୍ଟମ ଗର୍ଭ ତୋତେ ନିଶ୍ଚୟ ହତ୍ୟା କରବା। ବେଶ, ବେଶ। ସେ କଂସ ଯାଇକରି ଦେବକୀ ଚୁଟିକେ ଧରି ପକାଲା। ଆଜି ନାଇଁ ଛାଡ଼େ, ଆର୍ ତୋତେ ମୁଇଁ ନିଶ୍ଚୟ ହତ୍ୟା କରିଦେମି ବୋଇଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ସମୟରେ ଦେବକୀ ଆର୍ ବସୁଦେବ କହିଥିଲେ, କ୍ୟା ବୋଇଲେ? ଗୋଟି ଗୋଟି କରି ଅଷ୍ଟମ ଗର୍ଭ ପର୍ଯ୍ୟନ୍ତ ତୋତେ ସବୁ ସମର୍ପଣ କରବୁ, ଆର୍ ସବୁ ତୁଇ ମାରବୁ ବୋଲିକରି କହିଥିଲେ। ରାଇଟ। ଇ ସମୟରେ ସେ ଡଗରକେ କାଁ ବୋଲିକରି କହିଛେ? କାଁ ବୋଇଲେ? ସଖା, ହଁ। ଆରେ 5 ମାସ ଗର୍ଭ ମାତାକେ ହୁଅନ୍ତେ। 5 ମାସ ଗର୍ଭ ମାତାକେ ହୁଅନ୍ତେ, ମାତାକେ ହୁଅନ୍ତେ। ସେ ଡଗରକେ କଂସ କହିଥିଲା ରେ ମଧୁଶୂଳୀ। ହଁ। ଇ ଦେବକୀର 5 ମାସ ଗର୍ଭ ଯଦି ହେଲେ, ହଁ, ହଁ। ଅଷ୍ଟମ ଗର୍ଭ ପର୍ଯ୍ୟନ୍ତ ମତେ ଆସିକରି ଖବର ଦେବ ବୋଲିଥିଲେ। ଆଚ୍ଛା, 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 ଆଚ୍ଛା। ସଖା, ଯେତେବେଳେ 5 ମାସ ସମ୍ପୂର୍ଣ୍ଣ ହେଇଛେ, ହେଇଛେ। ଆରେ ଡଗର ଯାଇ କଂସକେ କହିଲା, କେତେ ଦୁଃଖେ ଦେବକୀ। ଏ ମତେ ଗର୍ଭେ ଧରିଲେ ମତେ ଜନମ କଲା, କେତେ କଷ୍ଟେ ଦେବକୀ। ସଖା, ଯେତେବେଳେ ଦେବକୀର 5 ମାସ ସମ୍ପୂର୍ଣ୍ଣ ହେଲା, ବେଶ, ବେଶ। ଡଗର ଯାଇକରି କଂସକେ କହୁଛେ। କାଁ ବୋଇଲା? ହେ ମହାରାଜ, ଦେବକୀର ଷୋଳ ପୁତ୍ରକେ ସିନା ବିନାଶ କରିଦେଇଛ। କରିଦେଲ। ହେଲେ ଅଷ୍ଟମ ଗର୍ଭ ଆଜି 5 ମାସ ସମ୍ପୂର୍ଣ୍ଣ ହେଲା, ତୁମେ କେନ୍ତା କରବ ଏଇ ଦେଖ ବୋଇଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ସମୟରେ କଂସ କେନ୍ତା କଲା? କେନ୍ତା କଲା? ଆରେ ଡଗର ମୁଖରୁ ବରଦ ପାଇ। କଂସ ରାଜା ମନେ ମନେ ଭାଲଇ, କଂସ ରାଜା ମନେ ମନେ ଭାଲଇ। କାଁ ବୋଲି କଂସ ଚିନ୍ତା କରିଛେ? କାଁ ବୋଲି କଲେ? ଦେବକୀର ଷୋଳ ପୁତ୍ରକେ ସିନା ପୂର୍ବରେ କାଳ ନେମି ଦୈତ୍ୟ ମୁଇଁ ଜନ୍ମ ହେଇଥିଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଦୁର୍ଗା ଯେତେବେଳେ ମତେ ଅଭିଶାପ ଦେଇଥିଲେ, ସେ ଦେବକୀର ଷୋଳ ପୁତ୍ରକେ ଆଜି ବିନାଶ କରିଦେଇଛେ। ଯେତେବେଳେ ଅଷ୍ଟମ ଗର୍ଭରେ କୃଷ୍ଣ ଭଗବାନ ଜନ୍ମ ହେବେ, ହେବେ। ଆରେ କାଳ ଯମ ମତେ ଭଗାରି ହେଲା। ଦେବକୀର ଗର୍ଭ ଭଗାରି ହେଲା ଗୋ, କେତେ କଷ୍ଟେ ଦେବକୀ। କେନ୍ତା କଲେ? କେନ୍ତା କଲେ? ଦେବକୀ 16 ପୁତ୍ର ପର୍ଯ୍ୟନ୍ତ ଜନ୍ମ କରିଛେ ଆର୍ ନେଇକରି କଂସକେ ଦେଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। କେଡ଼େ ଦୁଃଖେ ସେ ମା ଦେବକୀ ଜନ୍ମ କରିଛେ। ବେଶ, ବେଶ। 8 ମାସ ହେଲା ସମ୍ପୂର୍ଣ୍ଣ। ଯେତେବେଳେ କୃଷ୍ଣ ଭଗବାନ ଜନ୍ମ ହେଇଛନ୍, ସେ ତମ୍ବା ଖପରାରେ ବସୁଦେବ କେନ୍ତା କଲା? ଆରେ ଗୋପପୁରେ ମତେ ଛାଡ଼ି ଆସିଲା କେତେ ଦୁଃଖେ ଦେବକୀ। ଯେତେବେଳେ କୃଷ୍ଣ ଭଗବାନ ଗୋପପୁରେ ବଢୁଛନ୍, ସେ ଗୋପପୁରେ କେନ୍ତା କଲେ? ହଁ। ଆରେ ଗୋପରେ ରହିଲି ମୁଇଁ 8 ବରଷ। ଅଷ୍ଟମ କରିଲି ଦଶ ମୁଇଁ କଲି ବିନାଶ। ଚାଣ୍ଡାଳ ଦେଖୋଇ ଗୁରୁ ପାଦ ଧ୍ୟାଇ। ଚାଣ୍ଡାଳ ଦେଖୋଇ ରେ ଗୁରୁ ପାଦ ଧ୍ୟାଇ, ଗୁରୁ ପାଦ ଧ୍ୟାଇ। ଆରେ ପିତା ମାତାର ପାଦେ ଶରଣ ଗଲା, କେତେ ଦୁଃଖେ ଦେବକୀ। ଟୁନୁ। ହଁ, ହଁ। ଆଜ୍ଞା ଗୁଟେ ପ୍ରଶ୍ନ ପଚରେଇଛନ୍। କାଁ ପ୍ରଶ୍ନ ପଚରେଇଛନ୍? କୃଷ୍ଣ ଯେତେବେଳେ ଜନ୍ମ ହେଲେ, କୃଷ୍ଣକେ କୃଷ୍ଣ ବୋଲିକରି ନାଁ କିଏ ଦେଇଛେ? ରାଇଟ୍। ସଖା, ହଁ, ହଁ। କୃଷ୍ଣ ଭଗବାନକେ କୃଷ୍ଣ ବୋଲିକରି ନାଁ କିଏ ଦେଇଛେ? କିଏ ଦେଇଛେ ରେ ବାବୁ? ସେ କୃଷ୍ଣ ଭଗବାନ ବଡ଼ଦେଉଲେ କଲି ଯୁଗେ ଯେତେବେଳେ ବସିଛନ୍, ଏଇ ପୃଥିବୀକେ ଦେଖି ଦଉଛନ୍ ମହା ଅତ୍ୟାଚାର ପାପୀ। ସେ ଜଗନ୍ନାଥ ଭଗବାନ କାଁ ବୋଲୁଛନ୍? କାଁ ବୋଇଲେ? ଏ ଦିନେ ନାଇଁ ଭଜିଲୁ ହରିର ନାମ। ଏ ଦିନେ ନାଇଁ ଭଜିଲୁ କୃଷ୍ଣର ନାମ ରେ ମୂଢ଼ ହେଲୁ ଅଜ୍ଞାନ। ଏ ଦିନେ ନାଇଁ ଭଜିଲୁ ରାମ ନାମ। ଏ ଦିନେ ନାଇଁ ଭଜିଲୁ କୃଷ୍ଣ ନାମ ରେ ମୂଢ଼ ହେଲୁ ଅଜ୍ଞାନ। କେତେ ଟଙ୍କିଆ ପାପଡ଼ ବିକୁଛୁ? ମାତ୍ର 3 ଟଙ୍କିଆଟା। ପାପଡ଼। ଶୁଣୁ, ଭଗବାନ ସମସ୍ତଙ୍କେ ମଣିଷ ଜନ୍ମ ଦେଇଛନ୍। ଦେଇଛନ୍। ହେଲେ ମଣିଷ ଜନ୍ମ ହେଇଛୁ, ହେଲେ ପଶୁ ଭଳିଆ ବି ବ୍ୟବହାର ନାଇଁ କରିପାରୁ। ହେ ପଶୁ ଭଳିଆ ବ୍ୟବହାର ଦିନେ କର ଯେ କଲି ଯୁଗ ପାର ହେଇଯିବୁ। କାଁ ହେଲା ଯେ ପଶୁ ଭଳିଆ ବ୍ୟବହାର ନାଇଁ କରବାର୍? କାଁ ହେଲା ଯେ? ଏ ତତେ ବାନ୍ଧିଛେ ରେ, ତତେ ବାନ୍ଧିଛେ ଗା, ତତେ ବାନ୍ଧିଛେ ରେ, ତତେ ବାନ୍ଧିଛେ। ଏ ତତେ ବାନ୍ଧିଛେ ଗା, ତତେ ବାନ୍ଧିଛେ ରେ, ତତେ ବାନ୍ଧିଛେ ରେ, ତତେ ବାନ୍ଧିଛେ। ଏ ତତେ ବାନ୍ଧିଛେ ମାୟା ବନ୍ଧନରେ, ମୂଢ଼ ହେଲୁ ଅଜ୍ଞାନ। ଏ ଦିନେ ନାଇଁ ଭଜିଲୁ କୃଷ୍ଣ ନାମରେ, ମୂଢ଼ ହେଲୁ ଅଜ୍ଞାନ। ଶୁନୋ, ଭଗବାନ ସମସ୍ତଙ୍କେ ମଣିଷ ଜନ୍ମ ଦେଇଛନ୍। ଦେଇଛନ୍। ହେଲେ ପଶୁ ଭଳିଆ ବି ବ୍ୟବହାର ନାଇଁ କରିପାରୁଛୁ। ହେ ପଶୁ ଭଳିଆ ବ୍ୟବହାର କରି କଲି ଯୁଗେ ଯେ ପାପରୁ ପୁଣ୍ୟ ହେବୁ। ଶୁନୋ, ହଁ। କାଁ ହେଲା ଯେ ପଶୁ ଭଳିଆ ବ୍ୟବହାର ନାଇଁ କରିପାରବା? କାଁ ହେଲା ଯେ? ବୁଢ଼ା ମାନେ କହେସନ୍, ହଁ। ରାମ ଭଜଲେ କାମ ନାଇଁ, ହରି ଭଜଲେ ମରି, କୃଷ୍ଣ ଭଜଲେ ହଂସ ବୁଡ଼ା କେନ୍ ନାମ ଧରି ତରି। ବାଃ, ବୋଲେ କାହାକେ ସେ ଭଜବୁ? ଶୁନୁ, ହଁ। ରାମ ଭଜଲେ କାମ ନାଇଁ। ହରି ଭଜଲେ ମରି। ରାମକେ ଭଜଲେ କିଛି କାମେ ନାଇଁ ଲାଗେ। କିଛି କାମ ନାଇଁ ବୋ। ହରିକେ ଯଦି ଭଜବୁ ମରବୁ। ମରବୁ। କୃଷ୍ଣର ନାଁ ଯଦି ଧରବୁ ତୋର ବଂଶ ବୁଡ଼ବା। କାର ବଂଶ ବୁଡ଼ବା? ଯେ ଧରଲେ ତାର ବଂଶ ବୁଡ଼ବା, ହେଲେ କେନ୍ ନାମ ଧରିକରି ତରି ପାରବୁ? ବାଃ, କେନ୍ଟା ଦିଲୀପ? ଟୁନୁ, ସେଥିର୍ ଲାଗି ଇ କଲି ଯୁଗେ କେନ୍ ନାମକେ ଧରଲେ ତରବୁ? କେନ୍ଟା କେ? ଆରେ କେଡ଼େ ଦୁଃଖେ ତୋର ମା ଜନମ କଲା ତାକେ। ପଟପାଟ ରୋଡ ନାଇଁ ପିଟବ ରେ। ପଟପାଟ ରୋଡ ରେ ନନସେନ୍ସ। କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ବେଶ ରେ। ବୟସ ଗଲା ବେଲେ ମନ ଜାନି ମୁଠେ ନାଇଁ ଦେଉଛୁ ଅରନ ନାଇଁ ଦେଉଛୁ ଅରନ ପାନି। ଆମେ ଛୋଟ ଥିଲା ବେଲକେ ମା ବାପା କାଁ ବୋଲସନ୍? ହଁ। କୁରକୁରି ଖାଇବୁ? ବିସ୍କୁଟ ଖାଇବୁ? ଚକୋଲେଟ ଖାଇବୁ? ମିକ୍ସଚର ଖାଇବୁ? 5 ଟଙ୍କିଟେ ମାଗଲେ 10 ଟଙ୍କା ଦେବେ, ଆର୍ যাব କିନ୍ଦ୍ରି କରି। ଭାଗ କିନ୍ଦ୍ରି କରି ପଳେଇ ଆଉଛ। ହଁ, 10 ଟଙ୍କା ଦେଲେ ପାପଡ଼ ଧରିକି ପଳେଇ ଆଉଛ। ସେ ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ହେଇଯିବେ। ବାବୁରେ, ବଜାରକେ ଯାଉଛୁ ରେ ପୁଅ, ଅମକା ଜିନିଷଟେ ଆନିଦେବୁ ରେ ବା। ଭାତ ଦୁଇଟା ଖାଇମି ବୋଲେ କାଁ ବୋଲବେ କହ ତ? ଓଇ, ବୁଢ଼ା ବୁଢ଼ୀ ବେଲେ ଖଟି ମିଲୁଛେ ବୋଲବେ। ହେନ୍ତା ନାଇଁ। କେନ୍ତା ସେ? ତାର ପୁଅ କାଁ ବୋଲୁଥିବା? ହଁ। ଦେଖ ତ, ଦେଖ ତ, ଖଟେ ଲଟକି ଗଲାନ, ଖାବା ଲାଗି କେନ୍ତା ହଉଛୁ। ହେ ଭଗବାନ। ତତେ ଭଲ୍ ଭଲ୍ ତୁନ୍ ଶାଗ ଆନିଦେମି ଯେ, ଏଡ଼କି ସୁନ୍ଦରୀ ମାହାଜି ବିହା ହେଇଛେ, ତୋର ଝାଡ଼ା ପକାବା କା, ଖାଇବୁ ଆର୍ ଝାଡ଼ା ବସବୁ ଯେ। ଏ ବହେ ଚାଇନା ମେହେନ୍ଦି ନି ଇଟା ହେଇଯା। ଶୁଣୁ, ହଁ। ମାହାଜିକେ ଚିହ୍ନିଛ, ମା ବାପାକେ ଛାଡ଼ି ଦଉଛ। ତାଙ୍କର ଯୁଗ ତ ହେନ୍ତା ବତଉଛେ। ସେଥିର୍ ଲାଗି କହିଛେ, ରାମ ଭଜଲେ କାମ ନାଇଁ, ହରି ଭଜଲେ ମରି। ବେଶ, ବେଶ। କୃଷ୍ଣ ଭଜଲେ ବଂଶ ବୁଡ଼ା, କେନ୍ ନାମ ଧରି କରି। ରାଇଟ। ନିଜର ମା ବାପାର ସେବା ଯଦି ଟିକେ କରି ପାରବୁ। କରିଥିବୁ। ସଖା। ହଁ, ହଁ। ସେଥିର୍ ଲାଗି କାଁ ବୋଲୁଛେ? ଆର୍ ତୁଇ ଯେନ୍ତା କରିଥିବୁ, ସେ ବନ ପାଇବୁ ରେ, ସେ ବନ ପାଇବୁ, ସେ ବନ ପାଇବୁ। ମା ବାପାର ସେବା ଯଦି ଟିକେ ନି କରିଥିବୁ, ତୋର ପଛେ ଜଣେ ଆସୁଛେ। କିଏ ଆସବା? କିଏ ଆସୁଛେ? ହଁ। ଟୁନୁ, ଓ। ଗାଧଲା ଘାଟେ ବହ କାଁ ବୋଲୁଥିବା? ବନକେ ଯଦି ଗାଧି ଗଲେ, ଇଆଡ଼େ କପଡ଼ା ଟିକେ ଟିକେ ପାଉଜରେ ଘାଟେ ପିଟୁଥିବା, ଛଡ଼ଉଥିବା। ସେଟା ଛାଡୁଥାଉ କି ନି ଛାଡୁଥାଉ? ଏ ଓଁକାର ମା ବୋଲୁଥିବା, ମୋର୍ ଶାଶୁ ଶ୍ୱଶୁରର କପଡ଼ା କାଚି କାଚି ମୋର୍ ଦିନ ପଲେଇ ଗଲାନ। ଇନ ନେଇ ପରେ ଯେ ପାତେ ପଠେ ମୋର୍ ଜାତେ ବୋଲୁଥିବା। ଭାବି ଜାତି ମା, କେତେ ବୁଢ଼ୀ ଘାଟେ ଛାନି ହଉଥିବ ବୋଲୁଥିବା। ଟୁନୁ, ଓ! ତୁଇ ଯେନ୍ତା ବନ୍ଧ ଘାଟେ ଯେନ୍ତା ଭାବୁଥିବୁ ଶାଶୁ ଶ୍ୱଶୁର ଲାଗି। ଭାବୁଥିବୁ। ତୋର ପଛେ ଜଣେ ଆସୁଛି। କିଏ ରେ ବାବୁ? କିଏ ଆସୁଛି? ହଁ, ହଁ। ଏ ତୋର ପୁଅ ବହ ଭାଙ୍ଗି ଦେବେ ତୋର ଗୁମାରେ ମୁଡ଼। ଦିନେ ନେ ବୁଝିଲୁ ରେ ମନା ମୋରେ। ସେ ମା ବାପା ଯଦି ମରିଗଲେ କେନ୍ତା କରିଛ କଲି ଯୁଗେ? କେନ୍ତା କରିବ? ଆରେ ନିଜର ବାପା ଯଦି ଜମିଗଲେ ବାପା ଭାଇକେ। ସଖା, ହଁ। ସେଇ ଅଖିଳ ପୁତ୍ର ରଚନା ପଥରେ ପୁଷ୍ପବୃଷ୍ଟି ହଉ ବଲାନ ଦେଖବା। ହରି ବୋଲ। ସେଇ ପୁତ୍ରକୁ ପାଠ ସାଠ ବୁଦ୍ଧି ବିଦ୍ୟାର ପ୍ରଥମ ସ୍ଥାନ ଅଧିକାର କରନ୍ତୁ ବଲାନ ଦେଖବା। ହରି ବୋଲ। ସଦା ସର୍ବଦା ସେ ମାତା ସରସ୍ୱତୀ ଆଉ ଗଣେଶ ତାଙ୍କର କଣ୍ଠରେ ବିରାଜମାନ କରନ୍ତୁ ବଲାନ ଦେଖବା। ତାଙ୍କର ମା ବାପାର ମନସ୍କାମନା ପୂର୍ଣ୍ଣ ହଉ ବଲାନ ଦେଖବା। ସଦା ସର୍ବଦା ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହଉ ବଲାନ ଦେଖବା। ସମସ୍ତଙ୍କର, ଏହି ଗ୍ରାମବାସୀଙ୍କ ସମସ୍ତଙ୍କର ଗୃହରେ ମାତା ମହାଲକ୍ଷ୍ମୀ ବିରାଜମାନ କରନ୍ତୁ ବଲାନ ଦେଖବା। ହରି ବୋଲ। ସଖା, ଓ! ସେ ମା ବାପା ଯଦି ମରିଗଲେ କଲି ଯୁଗେ କେନ୍ତା କରୁଛୁ? କେନ୍ତା କରବୁ? ଆରେ ନିଜେ ବାପା ଯଦି ଜମିଗଲେ ଥିବା ଭାଇକେ। ଯଦି ଦୁଇଟା ଭାଇ ଥିବେ, ଫଟ କର ଭାଗ କରିଦବ। ହଏ ବୋ। ହାତେ ହଉ ଆର୍ କାଣେ ହଉ। ଯା ବି ହଉ। ଆର୍ ସବୁ ଗାଁରେ ଦେଖବୁ ମଝିରେ ପଥର ଗୁଟେ ଗୁଟେ ଗାଡ଼ି। କେନ୍ତା ହେବା ଭାଇ, ଗୋଟାରେ ନି ହେବା କେଁ? କେତେ ଦିନ ଗଲେ ପଥର ଯଦି ଖସରି ଗଲା, ଯାଇଛେ। ସାନ୍ଟାର କନିଆ ଯଦି ଡୁଲିକେ ଭାତ ନାଇଁ ଦେଲା, ନାଇଁ ଦେଇଛେ। ଆଗୋ ବାବୁର ବା, ଆସ ତ। କାଁ ହେଲା ଗଲ ନି ମା, କହ ତ। ଦେଖ ତ ୟା କେତନି କେତନି। ତୁମର ବଡ଼ଟା ଆମରଟା ସବୁ ନେଇଗଲା। କେନ୍ତା ହେବା ଲାଲ? ହେ ପଥର ଦେଖ ତ କେନ୍ତା ଖସରି ପଡଲା, ମୁଇଁ ଠିକ ଦେଖୁଛେ। ଏଡ଼କି ଠେଙ୍ଗା ଧରବା ସାନ୍ଟା। କେଡ଼େ ଠେଙ୍ଗା? ଏଡ଼େଟା। ଆଗୋ ତ ଠେଙ୍ଗା। ଆଜି ଆର୍ ନି ରଖେନ ମୋର୍ ପଡ଼ୋଦାକେ, ଆଜି ନ ପରେ ଖେଦମେ ପଡ଼ବା। ଆର୍ ଠେଙ୍ଗା ଧରିକି ଦୌଡ଼ିବା। ଯେନ୍ ଭାଇକେ ପିଠିରେ ଛିନିଛୁ, ଫାଲେ ପଲେଇ ଗଲା କି ଯେନ୍ ଭାଇ ନିକେ ଗଲା। ଗଲା। ସେ ଭାଇକେ ଏ କଲି ଯୁଗେ ଚିହ୍ନି ନାଇଁ ପାରେ। ବେଶ, ବେଶ। ସେଥିଲାଗି କାଁ ବୋଲିଛେ? ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ଇ ପଞ୍ଚ ଆତ୍ମା କେନ୍ଟା ଜାନିଛୁ ଗା? ହଏ, ମୁଇଁ କୁକୁର ବାତେ ଜାନି ହେ ପଞ୍ଚ ଆତ୍ମା କେନ୍ଟା ଯେ। ମତେ ଜାନିଛୁ କାଁ? ମୁଇଁ ଜାନିଥିଲେ ଏଡ଼କିଟା ଗୋଟେ ଧରତି ଗାବ। କେଡ଼େଟା? ସକାଳ ପୁଆ ଏଡ଼କିଟା ବୋଲେ ହେତି ଗାବ। ଇଟା କାଁ? ବୋଲେ ଏଟା ଏଡ଼କିଟା? ଇଟା ଏଡ଼କିଟା ନାଇଁ? କି ଢୋଲ ଇଟା? ଆରେ ଭୋକା, ଢୋଲ କି ଜାଣା ହୁଏ, ଏଡ଼କିଟା ତ ବୋଲେ ହେଇଛେ ସକାଳ। କେନ୍ଟା ହେ କାଠ ଚାବି ଚାବି କରି ତୋର ଦିନ ପଲେଇ ଗଲାନ। ଇଟା କାଠ ଇଟା। କାଣା ଇଟା? ଇଟା ଏଡ଼କିଟା? ଇଟା କାଠ ଆଜ୍ଞା, ଇଟା କାଠ ଇଟା। ହଁ ଆଜ୍ଞା, ଇଟା କାଠକେ ବସି ଚାରି ହେଇଛେ କି ନି? କେନ୍ତା ହେଲା ରେ ବେଟା? ଏଟା କାଠ ନି ସେ। କାଠ ଅଲଗାଟା ରେ ଆର୍ ବାଉଁଶ ଅଲଗା। ଆରେ ଇଟା କାଣା? ଇଟା ଏଡ଼କିଟା କି ଇଟା ମାଠକେ ତିଆରି ହେଇଛେ। ହେଟା ତ କହୁଛେ। ହେଟା ତ। ସଖା, ଓ। ମୋର୍ ଇ କାଠ ଚାବି ଚାବି ଦିନ ଯିବା, ତୋର ଏଡ଼କିଟା ଉଲେ ହେଇ ବୁଢ଼ା ହେଇଗଲା ଜାନତା। ତୁଇ ବି ମରିଯିବୁ ଆର୍ ମୁଇଁ ବି ବୁଢ଼ା ହେଇଥିମି। ମୁଇଁ କେତେବେଲେ ମରମି ରେ ବେଟା? ତୁଇ ନି ମରୁ। ମୁଇଁ କାହିଁ ମରମି? ତୁଇ ଦେଖୁତା। ସଖା, ଓ। ସେଥିର୍ ଲାଗି କହିଛେ। ହଁ। ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ଜଗନ୍ନାଥ ଦାସ କବି ଲେଖି ଦେଇଛେ। କାଁ ବୋଲି? ଭାଗବତ ଗ୍ରନ୍ଥରେ, ଆତ୍ମାକେ ନ ଚିହ୍ନୁ ରେ ଅନ୍ଧ, ତୁ କାହୁଁ ଜାଣିବୁ ଗୋବିନ୍ଦ। ଇ ପଞ୍ଚ ଆତ୍ମା କେନ୍ଟା ଜାନିଛ? ଫେର୍ ମତେ ଜାନିଛୁ କା ପହେଲା? ଶୁନୋ। ହଁ। ମା ବାପା ଦୁଇଟା ଆତ୍ମା। ମା ବାପା ଦୁଇଟା ଆତ୍ମା। ଇଟା ଯେନ୍ ପାତାଳପୁରକେ ପଶି ଯାଇଥିଲେ, ଟିକେ ବୁଝେଇକରି ଟିକେ କହିଦେବ। ତମେ ଗୁରୁ ବୋଲି ଜାନଲେ ନ। ହେଲା? ସଖା। ହଁ। ଆତ୍ମାକେ ନ ଚିହ୍ନୁ ରେ ଅନ୍ଧ, ତୁ କାହୁଁ ଜାଣିବୁ ଗୋବିନ୍ଦ। ବେଶ, ବେଶ। ଇ ପଞ୍ଚ ଆତ୍ମା ଭିତରେ ନିଜର ମା ବାପା ଦୁଇଟା ଆତ୍ମା। ଦୁଇଟା ହେଲେ। ନିଜର ଭାଇ ଗୁଟେ ଆତ୍ମା। ତିନିଟା ହେଲା। ନିଜର ପୁତ୍ର ଗୁଟେ ଆତ୍ମା। ଚାରଟା ହେଲା। ଆର୍ ଗୁଟେ ଆତ୍ମା କହ ତ। ତୁଇ ନି ଜାନବା? ମୁଇଁ ନି ଜାନବା। ଆର୍ ଗୁଟେ ଆତ୍ମା ନିଜର ମାହାଜି। ତୁଇ ମାହାଜିକେ ଠିକ୍ ଚିହ୍ନିଥା। ମାହାଜି ନି ହେଲା, ଚଲବୁ କରେ ତୁଇ। 3 ବରଷ ହେଲାନ ଟୁକେଲ ଦେଖି ଦେଖି ହଇରାଣ ହେଇଯାଉଛୁ, ମାହାଜି ଠିକ୍ ନି ହେବାର, ମାହାଜି ମାହାଜି ବୁଲୁଛେ। ଏତେ ବାବୁ ଠିକ୍ ହେବା, ନା ହୋ? ହଁ, ହେବା ନି। କେବେ ହେବା ଆରୁ? ଇ ବୁଢ଼ା ବେଲେ ହେବା। ଜବ୍ କେ ହଉ ତ ହେବା। ପାଲିଆ ତ ଧରି ଦଉଛ ହେବା ବୋଲି। ହଁ। ସଖା, ସେଥିର୍ ଲାଗି ଜଗନ୍ନାଥ ଦାସ କବି ଲେଖିଛେ। କାଁ ବୋଲି? ରେ ଅନ୍ଧ, ରେ ମୂର୍ଖ, ରେ କୋଡ଼ା, ତୋର ମା ବାପାକେ ଟିକେ ସେବା ନାଇଁ କରବୁ ଆର୍ ତୁଇ କେତେବେଲେ କୃଷ୍ଣକେ ଭେଟବୁ ବୋଲଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଥିର୍ ଲାଗି ରାମ ଭଜଲେ କାମ ନାଇଁ ଆର୍ ହରି ଭଜଲେ ମରି। କୃଷ୍ଣ ଭଜଲେ ବଂଶ ବୁଡ଼ା, କେନ୍ ନାମ ଧରି ତୁଇ? କେନ୍ ଗାବା ଯେ କହ? ନିଜର ମା ବାପାର ସେବା ଯଦି ଟିକେ ନାଇଁ କରବୁ। କରବୁ। ହେ ମା ବାପାର ସେବା କରିଥିବୁ ବୋଲେ ପୁରୀର ବଡ଼ ଦେଉଲ ତୋର ପାସକେ ଆସବା। ଇ ପାଗଲ କୃଷ୍ଣକେ କେନ୍ କେ ରଖାଲ ରେ? ହାଁ? କିଏ ଦେଖେ ଭାସ ପକାଲ? ମା ବାପାର ସେବା କଲା ପରେ ହେ ପୁରୀର ବଡ଼ ଦେଉଲ ପରେ ନିକେ ଚାଲି ଚାଲି ଆସବା ପରେ। ଏର୍ କି କଲେ ମୂର୍ଖ ଗୁଟେ ତୁଇ? ହରେ ମାହାଜି ସେବା କର ଯେ, କାଲକେ ଡଣ୍ଡା ଚିକି ରୁହା ବଥା ହେଇଗଲେ ବଡ଼ ତେଲ ହାତେ ଦେବା ମଞ୍ଚା ନେଇ କରି। ଠିକ୍ ଟିକେ ଦେବା ଭରକଲା ମୋର ହେ ଗୋ, ମୋର ଧନ ଆସଲା ଗୋ ବଲବା। ଖଟ ପିନ୍ଧା ନେଇ କରି ପାଡ଼ି ଦେବା। ଶୁଇବୁ। ମା ବାପା ସେବା ତ କରନା। ଆର୍ କେତେ କର୍ମା ନା? ଟୁନୁ, ହଁ। ମା ବାପାର ସେବା ଯଦି କରିଥିବୁ, ହଁ। ହେ ପୁରୀର ବଡ଼ ଦେଉଲ ତୋର ପାସକେ ଆସବା। ହଁ, ତୁଇ ମା ବାପାର ସେବା କରୁଥା, ଆର୍ ଆମେ ମାହାଜି ସେବା କର୍ମା ଯେ, ହେ ନରସିଂହନାଥ ଆସବା ପାସକେ। ତୁଇ ତ ମୁଇଁ ଯେନ୍ତା କହେ ଖାଲି ଉଲ୍ଟିଆ କହେଲୁ। ତୁଇ କିଏ ରେ ମନୁ, ତୁଇ? ମୁଇଁ ପୁରୀ ବୋଇଲେ ତୁଇ ନରସିଂହନାଥ ବୋଇଲୁ। ତୁଇ ମା ବାପାର ସେବା କରବୁ, ପୁରୀ ଆସବା। ମାହାଜି ସେବା କରବୁ, ନରସିଂହନାଥ ଆସବା। ଟୁନୁ, ହଁ। ମା ବାପାର ସେବା ଯଦି କରବୁ, ପୁରୀର ବଡ଼ ଦେଉଲ ତୋର ପାସକେ ଆସବା। ଆର୍ ଯଦି ମା ବାପାର ସେବା ନାଇଁ କରବୁ, ଆର୍ ମନ ଜାନି କରି ଥିର୍ ଟିକେ ଦେଇ ନାଇଁ ପାରଲୁ। ନି ଦେବୁ। ତୁଇ ସାତ ଥର ହରିଶଙ୍କର ଯା, ହଁ। 17 ଥର ନରସିଂହନାଥ ଯା, 50 ଥର ପୁରୀ ଯା, 5 ଲାଖ ଖର୍ଚ୍ଚା କଲେ ବି ତୋର ପାନ ପଡଲେ ବି ତୋର ଡାକି ହେନି ଶୁନ। ଓ, ସବେ ଶୁନବେ ନା ଗା ଏବେ। ସେଥିର୍ଲାଗି କହିଛେ। ଏବେ ଲଭ୍ is life ପରେ ବୋ। ଏ ଆରେ ମୁଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ମା ବାପାର ସେବା ଯଦି କିଏ କରିଥିବୁ, ଏ ଚାଣ୍ଡାଲ ବନେ ବ୍ରହ୍ମା ରେ।